ምሴት ረዪም ወቅሩብ እንደ ገበኩም መታበወት ተለፍዝዮን ኤረትርያ ለትትረከቡ ሐይሳም ወሐይሳት ፊአትና ሰላመትና ትብጸሐኩም እት እንፈቴ እግለ ለሰዓት እላ ዱሉይ ለሀለ አክባር ትግረይት እንደ ጸበጥነ ማጽአምኩም ሀሌና። ከሐቆ እሊ አርእስ አክባር እት ተፋሲሉ እግል ነዐዴኩም ቱ። ወቀት በኪት ወሰይድ ተምነ እግልኩም። እት መዲነት አስማጥ መሻርዕ ዐማር ብዙሕ ስቱት ህላ። መዲነት ባጽዕ መሕበር ጎማት አክላቅያት ተድሪስ ገብአ። አቅሊም ግብለት ስራይ አጀኒት እግል ልብዘሕ መትፋቀድ ቀደማ። እት ማሊ መዐስከር ዴሽ ሕፍዝ ሰላም ላመ መህጁም ገብአ። እት አፍጋኒስታን አረይ ህጁም እርሃብ ወሰከው። ቻይና ወሩስያ ዕላቀተን እግል ልጠውራ ክም ከድማ ተፈቀያ። ሓክም አቅሊም ዐንሰበ አሰይድ ዐሊ መሕሙድ ምስል መስኡሊን ሰማን እዳረት ደዋይሕ ወስካን ምዲርየት አስማጥ ዲብ ፈዓልየት በርናምጅ ዐማር እብ ዓመት እተይ እግል ዕበይቱ ለህለ ወራታት ወመሻረከት ማይ ህዬ ፍንቱይ ህድግ ወዳ። እተ ዲብ ዮም 10 አብሪል ዲብ ሽቢህ መዲነት አስነደ ለገብአ ህድግ፣ አሰይድ ዐሊ ሐዞት መጅተማዕ ዲብ ዐማር እግል ትዕቤ ለፈግረ በርናምጅ ሐቆ ሸርሐ፣ እዳረት አቅሊም ዐንሰበ ሸዐብ እብ ደዋይሑ እንደ ትነዘመ ለለትሐዘ አላት እንደ ትዳለ እግሉ ልትበገስ ክምሰል ሀላመ አብርሀ። ሊቱን ሀለ በርናምጅ ሽቅል አስነዮት ክጡጥ እምበልዳይ አስነደ፣ አስነደ ሀውሽ፣ ሀውሽ ሸጋሊ፣ ሀውሽ አስማጥ ወአካት አስማጥ ሮተ ኤራ ክም እንደ ሸርሐ፣ መስኡሊን እዳራት ደዋይሕ እግል ዕዉት አው እግል ዐውቴ ናይ እሊ በርናምጅ እግል ልክደሞ አትፋቀዳ። ሙሽተርከት እብ ጀህቶም እግል ሰርገል በርናምጅ ክም ከድሞ እንዴ ወደሐው፣ መዳላዮም ሐቆ አከደው ዲብ ኤራ ለሀላ በመርግ ምን መንፈዐት በረ ጋብእ ለሀላ አርበዕ ሽርም እብ ማሽነሪ እግል ልስነ ዲብ ሻከ ወግሬት ትትበነ ለህሌት መድረሰት ህዬ ብናሃ እግል ልሽፈግ ለልብል አራእ ቀደመው። መሕበር መደረሲን ኤረትርያ ከአክላቅያት ምህነት ተድሪስ እግል ልዕቤ ላመ መሕበር ጎማት ዲብ ዮም 21 አብሪል እት መዲነት ባጽዕ ነዘመ። እተ ዲብ አክላቅያት መደረሲን ለረከዘ ርእስ ለተሀደገቱ ልቃእ፣ ርኢስ መሕበር መደረሲን ኤረትርያ መምህር ስምዖን መሓሪ፣ አክላቅያት ምህነት ሙደርስ እተ ክምሰልሁመ ፈዛዐት ወአፍሃም ሙጅተማዕ ዲበ ምህነት ለከስስ ተውዴሕ ሐቆለ ቀደመ፣ ሕሽመት ምህነት አድረሶት ዲብ አካነ እግል ተአቅብል መስኡልየት ክል መዋጥን ክምሰል ታመ ህዬ አፍሀመ። መስኡል ፈሬዕ ውዛረት ተዕሊም አቅሊም ቅብለት በሐር ቀያሕ አሰይድ ረሺድ መሐመድ ዑስማን ዲብ ሀበዩ ተውዴሕ፣ አደቀቦት በቃዐት ወመጃገረት ደረሰ ዲብ ምራድ ወአክላቅያት ምህነት መደረሲን ሰበት ልተንከብ ደረጀት አካዳምየት መደረሲን እግል ትዕቤ ለልትሀየብ ተእሂል እተ ክምሰልሁመ መናበረቶም እግል ትስነ ለገብእ መዓወነት መትሐሰር እግል ልትሀየብ ክምሰል ወጅብመ ህዬ ሸርሐ። እተ መናሰበት ፈሬዕ መሕበር መደረሲን ዲብ አቅሊም ቅብለት በሐር ቀያሕ ዲብ ሐልፈ ሰለስ ሰነት ለአሰርገለ ወራታት ለከስስ ተቅሪር ቀደመ። ሙዲር መዲነት ባጽዕ አሰይድ ሀይሌ አስፍሃ እተ አስመዐ ከሊመት፣ ሙጅተማዕ ኤረትርያ ሙደርሲን እግሎም ለለህይበ ሕሽመት እንደ ዘክረ፣ በቃዐት ወደረጀት ተዕሊም እግል ልስነ ዲበ ትገብእ ለህሌት ወራት ዶር ወመሻረከት ሙደርሲን አህምየት ሰበት በ፣ እግል ለአትናያት እሊ እዳረት መዲነት ባጽዕ ምነ ልጠለብ እግል ተአትምም ዱሊት ክምሰል ተ አከደ። መሕበር መደረሲን ኤረትርያ እትሊ ወክድ እሊ ዝያድ 17,000 አንፋር ለቡ መሕበር ወጠን ቱ። ዲብ ፈዓልየት ወድ-አዳም እብ ዓመት አጀኒት ህዬ እብ ፍንቱይ መሻክል ዓፍየት ክቡድ ወሞት ለሰብብ ኢራትዕ አግቡይ ሳርዮት እግል ልትከራ ዲብ ፈዛዐት ለረከዘ ሽቅል እግል ልሰርገል ክምሰል ወጅብ ሸርሐ። እት እስብዳልየት መርከዝየት አቅሊም ግብለት በዐል መቅደረት ሕክምና አጀኒት ዶክተር ሳምሶም አባይ እግል ኤሪና እት ለሀበየ ሐብሬ፣ እትሊ ወክድ እሊ እስብዳልየት ምነ ሳድፍ ሞት አጀኒት ለ5 ምእታይት እብ ሰበብ መሻክል ኢራትዕ አግቡይ ሳርዮት ዐድ ክምሰልቱ እንደ ሐበረ፣ ካልእ ዐንቀር፣ ከተቶት፣ ሕግምት፣ ትክሶ ወስራይ ዐድ እምበል ቅያስ አተዮት ምነ አግደ አስባብ ክምሰልቶም ህዬ አብርሀ። እት ክል መአሰሰት ዓፍየት እበ ልትሀየብ ለሀለ ናይ አሳረዮት ወዳፍዖት ሕማማት ከደማት፣ ዲብ እስብዳልየት ናይ ለመጽኦ አጀኒት ብዝሔ ዲብ ቀበት ለሐልፈ ስስ ሰነት እብ ዝያድ 300 ምን ምእት ምንመ ነቅሰ ለበዝሐው ዲብ እስብዳልየት ለመጽኦ አጀኒት ላኪን፣ እብ ሰበብላ ዲብ ገሮቦም ለገብእ ስራይ ዐድ ለሰበቡ ማረር ወመትከዓይ ደም ለአደምዐው ክምሰልቶም ህዬ አፍሀመ። እት ደንጎበ ዶክተር ሳምሶም፣ አጀኒት መሻክል ዓፍየት ዶል ሳድፎም፣ እግል ዲብ መአሰሳት ዓፍየት እግል ልምጽኦ እብል ህዬ፣ ዲብ ሳረዮቶም ክምሰል ሰደ እንደ ሐበረ፣ ዋልዴን ምን ስራይ ዐድ እግል ልትጀመሎ ተሐበረ። ፈሬዕ ሕክምና አጀኒት እስበዳልየት መርከዝየት አቅሊም ግብለት እት ለአትቀባብሎ ለልሳረው እንዴ አክረረው ለልሳረው ምን ዐሉ ከአስክ ውላድ 14 ሰነት አጀኒት ረዓዮት ወስራየት ተ ክምሰልሁመ አወለይት ራዲት ወፍድኢት ልትሀየቦም። ስካን እዳራት ደዋይሕ መዲነት ሐጋት ምስል እንባተት መልሐተይ ዲብ ሕፍዘት ማይ ወትርበት ወነዳፈት ድዋር ለረከዘ ኬዋ ሰርግሎ ህለው። እቶም እግል ኤሪነት ለሀበው ሐብሬ ለኬዋ አተላላይ ናይለ ክል ሰነት ለወዱ ወራት ክምሰልተ እንዴ ሐበረው፣ ሽቅየት ክረት ወአሸረዐት በቲክ ጨይሴ ሰባን ነዳፈት ድዋር ወሰደይት ዓይለት ሹሀደ ክምሰል ከምክመ ሸርሐው። እት አድመኖት ነዳፈት ድዋር ለረከዘ ኬዋ ዲብ ወርሕ የናይር ክምሰል አንበተ ወስክ ከረም እግል ተተላሌ ክምሰልቱ እንዴ ሐበረ፣ መስኡል ራቀቦት ቃኑን ወንዛም መዲነት ሐጋት አሰይድ ዜናዊ እስቲፋኖስ፣ እብ ፍንቲት እግል ራቀቦት ጥጋሕ ለልትሐመድ ሽቅል ልሰርገል ክምሰል ሀላመ ህዬ አብርሀ። እሊ ክእነ ዲብ እንቱ፣ እዳረት ደዋይሕ ዐድ ዑመር፣ ፋና፣ ዐድ ፋካይ ወወንጅሊ ወብዕድ ድዋራት ሕፍዘት ማይ ወትርበት ልሰርገል እተን ክምሰል ሀላ፣ ምነ አካን ለበጽሐተነ ሐብሬ እብ ድግማን ተፍህም። እት እዳረት አቅሊም ምግብ ሙዲር ፈሬዕ ማይ ጽሩይ ርስሐት ጥልት ገዲም ሙናድል መሀንድስ ገብረኪዳን ግርማጽዮን፣ ዲብ ዮም 22 አብሪል ዲብ 72 ሰነት ምን ዕምሩ አስተሸዳ። እት ወሬሕ ፌብራይር ሰነት 1976 ዲብ ቅዋት ሸዕብያት ተሕሪር ኤረትርያ ለተሓበረ ገዲም ሙናድል መሀንድስ ገብረኪዳን ግርማጽዮን፣ ቀደም ሕርየት ዲብ ለትፈናተ ውሕዳት ወአቅሳም ብነ ተንዚም እት ሽቅየት አግቡይ ወአብያት ዶር ሜርሓይ ምነ ቀደመው ምሔርበት ዐላ። ሐቆ ሕርየት ህዬ፣ አሰልፍ ዲብ መፍሁድየት አብያት ክም መስኡል ፈሬዕ ቴክኒክ፣ አሰሩ ህዬ ዲብ እዳረት አቅሊም ምግብ መስኡል ፈሬዕ ሽቅየት ወአስንዮት ጽርግያታት አግቡይ አጋር፣ ዲብ ደንጎበ ህዬ ሙዲር ዓም ፈሬዕ ማይ ወርስሐት ጥልት እንዴ ገብአ፣ አስክ ዕምል እስትሽሃድ እብ መሰባል ሸዕቡ ወዐዱ ለከድመ ገዲም ሙናድል ቱ። ሸሂድ ሙናድል መሀንድስ ገብረኪዳን ግርማጽዮን በዐል ፈረዕ ወዎሮት ውላድ ለቡ ቱ። ዐደት ቀብሩ ህዬ ፈጅር 24 አብሪል ሰር አምዕል ዲብ መቅበረት ሹሀዳ አስመረ እግል ትትመም ቱ። እዳረት አቅሊም ምግብ እብ እስትሽሃድ ገዲም ሙናድል ነፈር መሀንድስ ገብረኪዳን ግርማጽዮን ሐዘናት ትሸሬሕ፣ እግል ዓይለቱ፣ መልህያሙ ወመሻቂቱ ኤማን ወሰብር ለሀበኩም ትብል። ሐቆ እለ መትዐደይት እብ አክባር ካርጅ ንምጽአኩም ቱ፣ ምስልነ ጽንሖ። ማሌ 22 አብሪል ዲብ መዲነት ትምቡክቱ ማሊ እተ ሀለ መዐስከር ዴሽ ሕፍዝ ሰላም ወዴሽ ፈረንሰ ለአመመ ህጁማት ሮኬት ክም ገብአ ዔማታት አክባር እዲነ ሐበረያ። ለዲብ ባካት መዐስከራት ለአትከረ ሮኬታት ዲብ አዳም ልግባእ ማ እት ማል ለአጅረየ መደረት ክምሰል አለቡ ቅያደት ዴሽ ፈረንሰ ዲብ ለሐብሮ ለህጁም ዲብ አምሮት ወለወድዉ ዲብ መትነዓይ ፍሩራም ክምሰል ህለውመ ሻርሓም ህለው። እት ዮም 14 አብሪል ዲብ መዐስከር እበ ገብአ ህጁም ሮኬት ዲብ መኪነት እበ ሸገረ ቀናብል ዎሮት ነፈር ዴሽ ሕፍዝ ሰላም መነዘመት መጅልስ ቅራን ልትቀተል እት ሀላ፣ ሰብዕ ዐሳክር ፈረንሰ ክምሰል ጃርሐውም ህዬ ልትዘከር። እተ ባካት ለልትሐረኮ እርሃብይን መስኡልየት ለህጁም ራፍዓም ክምሰል ዐለው ተቃሪር እት ለሐብሮ፣ እሊ ማሌ ለገብአ ህጁማት እቦም ለገብአ እግል ልግበእ ክምሰል ቀድርመ ሸክ ሀላ። እት ቅብለት ማሊ ለሀለው አንፋር ዴሽ ሕፍዝ ሰላም፣ መጅልስ ቅራን ወዴሽ ፈረንሰ፣ እትለ ሰነት ህጁማት ጀረ እቶም ክምሰል ጸንሐ እት ልተአመር፣ እብ ሰበቡ ህዬ ዐስሮታት ክምሰል ትቀተለው ምኖም መሐልሊን ለድዋር ለአፍህሞ። እብ ድወል ምውዳቅ ጸሓይ ለልትሰዴ ዲብ መንጠቀት ምውዳቅ ጸሓይ አፍሪቀ ለልትሐረኮ ስሉሓም እግል አስረቶት እግለ ገብአ ዐመልያት ዐስከርየት ድወል ለመንጠቀት እበ አትደቀበት ለተላለ ክምሰል ህላቱ ለልትሀደግ። ማሌ ዮም 22 አብሪል ዲብ መዲነት ካቡል ናይ አፍጋኒስታን እበ ገብአ ህጁም እንትሓር ለአትቀተለው አንፋር 60 በጽሐው። ለህጁም ለመጽእ ወሬሕ ኦክቶበር ለገብአ ሕርያን ጀሃት ተሽሪዕየት ተስጂል እት ልሰርገል እቱ ለሀለ ወክድ ክምሰል ገብአ ሀይአት ለዐድ እት ለሐብሮ ዝያድ 120 ብዕዳም ክምሰል ጃርሐው መፍሁማም ሀለው። እሊ ህጁም እሊ ዲብ ሐልፈ ወሬሕ የናይር ዲብ መዲነት ካቡል ሐቆ ለገብአ ሐድ 100 ነፈር ለአፍነ ህጁማት ለዐባይት ከሳር እንሳንየት ለአጅረ ገብአ ሀላ። ሐሽም እርሃብ ዳዕሽ መስኡልየት ለህጁም ራፌዕ ክምሰል ህላመ ሸርሐ። ውዛረት ሕስር ካርጅየት አፍጋኒስታን ሐቆለ ህጁም ዲብ አፍገረቱ ሸሬሕ፣ እርሃብይን ሐሽምት ጣሊባን ወዳዕሽ ፍንጌ ሸዐብ ወሕኩመት መሻክል እግል ሊደው ከድመ ክምሰል ህለው አትዐገበው። ሐድ 70 ምእታይት ምን አርድ አፍጋኒስታን ሐን ፈርሀት አምን ስሉሓም ክምሰል ሀለ ተቃሪር ለድዋር ለአፍህመው። ቻይና ወሩስያ ዕላቀተን እግል ልጠውራ ክም ከድመ አተፈቀየ። ለእትፋቅየት ውዘራእ ካርጅየት ክልኤ ለደውለት ዲብ ዮም 23 አብሪል ዲብ መዲነት በጂንግ ቻይና ዲበ ወደያሁ ልቃእ ቱ ለትበጽሐት። ለድወል ወድያሁ ለጸንሐ ሽራከት እቅትሳድ እግል ለዓብያሁ ክምሰልተን እትሊ ፍንጌ ውዘራእ ሰርገይ ላቭሮቭ ወዋንግ ዩ ለገብአ ልቃእ ሽሩሕ ሀላ። እምበል እሊ ሩስያ ወቻይና ዲብ እድንያይ ወናይ መንጠቀት ቀድያት ወድያሁ ለጸንሐ ወራታት ሕበር እግል ለተርዳሁ ክምሰልተንመ ህይ ሕቡረት ሀለያ። ርኢስ ውዘራእ ቻይና ዋንግ ዩ እት መአንበት ናይ እሊ ወርሕ እሊ ዲብ ሩስያ ዝያረት እተ ወደ እተ መናሰበት ለድወል ዕላቀተን እግል ለአዳቅበ ክምሰል ከድመ ክምሰል ሸርሐመ ልትዘከር። ቻይና ወሩስያ ዲብ ብዙሕ መጃላት ሕድ ለመስል መባድእ ክምሰል በንመ ህይ ልትሀደግ። ከሐይሳም ወሐይሳት ቴሌቪዝዮን ኤረትርያ እግለ ሰዓት ለዱሉይ ለዐለ አክባር ትግረይት እትለ ታም ሀለ። ምስል ለተሌ በርናምጃትና ወቅት በኪት ተምነ እግልኩም።